ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ସଭେ? ତାର୍ ବାପାର ନାଇଟ୍ ସିଫ୍ଟ ଥିଲା, ଭିତରେ ଶୁଇଥିଲେ। ଆଉ ଏଇଟା ହଉଛେ କ୍ରିଷ୍ଣା, ଉଠିଥିଲା ଆଉ ଫେର୍ ଗା ଢାପି ଢୁପା ହେଇକରି ଶୁଇଯାଇଛେ। ନି ଶୁଇ ପଡ଼ି, ଏନ୍ତା ହିଁ ଖାଲି ଶୁଇଛେ। ଆଉ ଆଜ୍ ହଉଛେ ଗଣେଶ ପୂଜା, ତ ଆମର୍ ଇନେ CRCF କଲୋନୀରେ ହଉଛେ ଗଣେଶ ପୂଜା। ତ ଯିମା ଆଉ CRCF କଲୋନୀର ଗଣେଶ ପୂଜା ଆଜ୍ ଦେଖାବି। ହ୍ୟାଲୋ। ସକାଲ ହଉଛେ ଏଇଟା, ଉଠିକିରି କାମ ବୁତା ସରିଗଲାନ। ଆଉ ଏଖେନ୍ ମୁଇଁ ଘରଟା ଧୋଇଦେବି ଆଉ ଗାଧିକି ଯିବି। ତାରପରେ ଆଏଜ୍ ଆମର୍ ଇନେ, ଆମର୍ CRCF colony ମନ୍ଦିରରେ ହଉଛେ ଗଣେଶ ପୂଜା। ତ 10 ବଜେ ଷ୍ଟାର୍ଟ ହେବା କହିକିରି ମେସେଜ୍ କରିଛନ୍। ତ ଗଧା ଗୁଡ଼ା କରିକିରି ଯିମା ମନ୍ଦିର। ଏଖେନ୍ ହେଇଗଲାନ 6:30 ଉପରେ। ତ ଚାଲ। ଆମର୍ ସିଢ଼ି ଧୁଆ ହେଇଯାଇଥିଲାନ ଏଇଟା, ଆମର୍ ସାମ୍ନା ଘରର୍ ଧୁଇଲେ ବେଲେ ମୁଇଁ ନି ଧୁଇ। ଆଉ ଯେ ହେଲେ ଧୁଇସୁଁ, ତାପନେ ଧୁଇସୁଁ, ନାଇଁ ତ ମୁଇଁ ଧୁଇସୁଁ। ଆଜ୍ ତାପନେ ଧୁଇଦେଲେ ବେଲେ ମୁଇଁ ଟିକେ ଘରଟା ଧୁଇଦେବି ଆଉ ଗାଧିକିରି ବାହାରି ପଡ଼ବି। ଗାଧି ସାରିକିରି ଘରେ ପୂଜା ପାଠ କରିକିରି ଫେର୍ ଯିମା ମନ୍ଦିର୍। ମୁଇଁ ଗାଧି ବୁଡ଼ିକିରି ପୂଜା ପାଠ କରି ସାରଲି, ରାନ୍ଧି ବାଢ଼ି ବି ସାରିଦେଲିନ। ଆଉ ଏଇଟା ବାହାରି ପଡ଼ଲି ମନ୍ଦିର୍। ତାର୍ ବାପା ବି ଉଠିକିରି ଗାଧି ବୁଡ଼ିକିରି ଖାଉଛନ୍, କାଏଁଯେ କି ତାଙ୍କର୍ ବି ସିଫ୍ଟ ଅଛେ, 12:30 ବଜେ ତାଙ୍କେ ଡ୍ୟୁଟି ଯିବାର ଅଛେ। ତ ମୁଇଁ ଏଇଟା ସବୁ ରେଡି କରିକିରି ବାହାରି ପଡ଼ଲି ମନ୍ଦିର୍ ଛୁଆମାନକେ ନେଇକିରି। ଇଟା ପୂଜା ସରି ଯାଇଥିଲାନ, ଭୋଗ୍ ଦଉଥିଲେ ପ୍ରସାଦ୍, କ୍ରିଷ୍ଣା ଖାଉଛେ ଦେଖ। ତ ସବୁ ପୂଜା ପୂଜି ସାରିକିରି ଆମେ ଫିର୍ ବାହାରଲୁ ଘରକେ। ଛୁଟିରେ ଘର୍ ଯାଇ ନି ପାରିନ, କାଏଁଯେ କି ସେପ୍ଟେମ୍ବର ଲାଷ୍ଟ ଆଡ଼େ ଆମକେ ଘରକେ ଯିବାର୍ ଅଛେ। ତ ଏଖେନ୍ ଛୁଟି ଗଲେ ସେପ୍ଟେମ୍ବର ଲାଷ୍ଟକେ ଛୁଟି ନି ମିଲେ। ଆଉ ନୂଆଖାଇ ଦିନର୍ ଭିଡ଼ିଓ ଆମେ ଘରେ କେନ୍ତା କଲୁଁ, ମୁଇଁ ଭିଡ଼ିଓ କିଛି ସୁଟିଂ କରି ନି ପାରି, କାଏଁଯେ କି ମୋର୍ ଫୋନ୍ରେ ଷ୍ଟୋରେଜ୍ ଫୁଲ୍ ହେଇଯାଇଥିଲା। ତ ଏତ୍କି ଥିଲା ଆଜିର୍ ଭିଡ଼ିଓ, କେନ୍ତା ଲାଗଲା?